ሰላመት እናትከበቶ ትረይ መዋቅሩብ እንደጋኩም በርናምጅና ታባል ህሌኩም ሓይሳም መተቅብለ ቴሌቪዝዮን ኤርትርያ እንደትሌኮ ኣኽባር ቀድም ግልኩም ሰልፌ ለዓባይ ኣርእሱ። ዮም እቲ መራክዝ እባ ገብኣ ፍሑሳት ክልኦት መዋጥን ኮሮና ቫይረስ ክም ረክበዮም ተኣከደ። ከደማት ዓፍየት እድንያይ መቃየስ እግል ልጽበጥ ወዚረት ዓፍየት ኣትፋቀደት። መታብዓት ወመርዒት ዓፍየት እት ደረሳ መዳርስ ረውዳት ለኸስስ መሓደራት ተህየባ። ፍግረት ቅዋት ካርጅ ምን ማሊ ግድላ ድድ እርሃብ ክም ሰድድ ፈረንሳ ኣሸረት። ዮም ዲብ ብሪጣንያ ብሰበብ ለሳደፈት ዝላም ወዘሃይፍ መላይን ኣንፋር ልትሻዕተሮም። ዝያድ 270 ነፈር ጽዕነት ለዓለት መርከብ አሰክ ኢጣልያ ገይስ ለዓለት ክም ነደት ትሸርሐ። ኣርእስ ለኣኽባር ታብዖ ጸናሕኩም፣ እዚ ህዬ ዲብ ተፋሲሉ። ዮም እት መራክዝ መርመራ ኣቅሊም ምግብ እባ ገብኣ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተኣከዳ። መሳክቦም ህዬ ኦሮት ምን ዓዲ ጓዕዳድ ወኦሮት ምን ገደላ ቶም። ልክና ዲብ እንቱ ኮሮና ቫይረስ እንደ ረክበዮም ከዲብ እስብዳልያት መርዓየት ገብእ እግሎም ለጸንሐው ስስ መዋጥን እንደ ሐየው ትሳርሐው። እብ ኣሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክላ ዮመተ 9683 ባጽሕ ሀላ። 9550 ምን እሎም እንደ ሐየው ለትሳርሐው፣ 103 ለሞተው ወ30 አስክላ ዲብ እስብዳልያት ለህለው ቶም። ውዛረት ዓፍየት 18 ፌብርዋሪ ሰነት 2022። እት መጃል ዓፍየት ለገብእ ወራታት ምስል እድንያይ መቃይስ ክምሰል ገይስ እግል ልግባእ ወበቃዓት ለተህየብ ክዳማት ሄን እግል ልትአከድ፣ ሀደፍ ዐቦት ዳይመት ዲብ ሕሳብ ለአታ አግቡይ ሸቅል እግል ለአተላሌ ወዚረት ዓፍየት አሚና ኑር ሕሴን አትፋቀደት። ዲብ ዮም 17 ፌብርዋሪ ዲብ መዲነት ባርንቶ እታ ገብአ ጌማም ክዳማት ዓፍየት አቅሊም ጋሽ ባርካ ዲብ አስመዐታ ከሊመት፣ ወዚረት አሚና ዲብ አቅሊም ለትሰርገላ ሸቅል ሐቆ ለሐመደት፣ ምስል ሓድር ናይ መንጠቀት ወዓለም ተጠውር ወደረጀት ለገይስ አብሳር ሸቅል እግል ለህሌ ክም ለአትሐዜ፣ ወእግል ተቅይር ለገብእ በራምጃት እንደ ትነዘማ እት አትሓያስ ፈዓልየት ብጉዝ ክምሰል ሀላ ሸርሐት። ሙዲር ፈርዕ ውዛረት ዓፍየት አቅሊም ጋሽ ባርካ ዶክተር ሓየሎም ኪዳነ እተ ሀበየ ሸርሕ፣ በቃዓት ላልትህየብ ከዳማት እግል ልዕቤ እብ ዓመት ዲብ 20 እስብዳልየት ወመራክዝ ዓፍየት አላት ጥውር ክምሰል ታመማ ወመጋድዐት ብንየት ተሕትየት ክምሰል ረትዓ፣ እግል 49 መአሰሰት ዓፍየት እብ ጣቀት ጸሓይ ለሸቄ ተላጃት ደዋ ክምሰል ትወዘዐ፣ ዲብ ሙዴርያት ሻምበቆ ወከርከበት ህዬ ክልኤ ዕያደት ሐዳይስ ክምሰል ትከሰተያ አብርሀም። ዶክተር ሓየሎም እንደ አትላ፣ ክም ክፋል ናይላ ፈሀም ዲብ ዓፍየት እግል ልዕቤ ለአመማ በራምጃት፣ እብ ደረጀት አቅሊም ዲብ ሸነኮት ክሽቦ ወአደቀቦት መዓያ ለትመርሕ ነዳፈት ድዋር ለረከዛ ክልኦት ወዐላ ክምሰል ሰርገላ አከደ። መስኡሊን ውሕዳት ህዬ እት ረዓዮት እማት ወዓሉቅ፣ መራቀበት ለለዐደ ወለኢለዐደ ሕማማት፣ አግቡይ ጽብጠት ወተውዝዕ ደዋ፣ ራቀቦት እብ ጅማዕ ለለዐደ ሕማማት፣ ሳርዮት ዐወር፣ ራቀቦት ገሽለት ጥጋዕ ወቲቢ፣ ወአደቀቦት ፈሀም ዲብ ዓፍየት ናይላ ትሰርገላ ወራታት እብ ዓላብ ለተላ ተቃሪር ቀደመው። እምበል እሊ ወራታት መድረሰት ሴድየት ነርስ ባርንቶ ለከስስ ተውድሕ ተህየበ። ሙሽተርከት እብ ጀህቶም ዲብ ሐልፈት ሰነት ተሐድያት ኮቪድ 19 ዲብ ሕሳብ እንደ አታ ለትሰርገላ ወራታት ለለአደምዕ ክምሰል ዐላ እንደ ሐበረው፣ ዶር ዐቢ ለቀደመው ሰብ ምህነት፣ ሰብ ሽርከት ወመጅተማዕ ሐመደው። ሓክም አቅሊም ጋሽ ባርካ ሰፊር መሕሙድ ዐሊ ሑሪ ዲበ ቀደመየ ከሊመት ካቲማ፣ ሸዐብ ከደማት ታምም እግል ልርከብ ከዲም ምን አግደ አህዳፍ እዳረት አቅሊም ክምሰልቱ እንደ ሸርሐ፣ እብ ፍንቲት ከደማት ዓፍየት እብ ነውዕየት ወመትመዳድ እግል ልደቀብ ለገብእ ጅህድ እግል ልትዓወት ዶር መጅተማዕ እግል ሊዚድ እብ ለትወቀለት ልትከደም ክምሰል ሀለ አከደ። ማሕበር ወጠን ምስኩናም ወምሕርበት ኤሪትርያ ለትፈናታ ድወል ምና ነብሮ ኤሪትሪን አንፋር መጅሙዐት ፓልቶክ ቅያስ 6 ሚልዮን ናቅፋ ሰዳይት ረክበ። እት ዮም 17 ፋብርዌሪ እት አስመረ እተ ገብአት ክልኦት አንፋር ለመጅሙዐት እተ ሐድረዋ መናሰበት ሰለሞት፣ ርኢስ ለማሕበር መምህር ገብረብርሃን እያሱ ለሰዳይት ተአምርተ ናይለ ኤሪትሪን ተ ለህሉ ምስል ወጠኖም ሕጉዛም ውላድ ዐዶም ለህሌት እግሎም ዕላቀት ክምሰልሁመ እግል ሹሀዳኦም ወምስኩናሆም ለህሌት እግሎም ሕሽመት ክምሰልታ እንደ ሸርሐት እታ ተህየበት ሰዳይት ሐመደ። ምን ጀርመን፣ ስዊድን ለመጽአው አንፋር ፓልቶክ አሰይደ አልማዝ ደበሳይ ወአሰይድ ዮሴፍ ላይነ እብ ጀህቶም፣ ለማል እግል ልጀማዕ ወልትነዳእ ለዐለ መታክል እንደ ተዐደው እት ሀደፉ ምን በጽሐ ፈርሐቶም ዲብ ሸርሖ፣ ተመጽእ ወቅት ሕኩመት ሹሀዳእ ወምስኩናም እግል ትስደ ዲበ ትወድዩ ወቀይ እብ ኩለ ሒለቶም ክምሰል ልትዓወኖ አከደው። እት አሜሪካ፣ ኤሮጳ፣ አውስትራልያ፣ ምግባይ ምፍጋር ጸሓይ ወአፍሪቃ ለነብሮ አንፋር ፓልቶክ፣ ቀደም እላመ እብ ጀሀት ውዛረት ዐመል ወደማነት እጅትማዕየት እግል ሰዳይት ዓኢላት ሹሀዳእ ምስኩናም ምሕርበት ኤረትርያ ወእግል ብዕዳት ሕጉዛት ጀሀት ሰዳይት ወዱ ክምሰል ጸንሐው ለልትዘከር ቱ። እት አቅሊም ምግብ ሙደርሲን ረውዳት ዲብ ዓፍየት ደረሳሆም እግል ሊደዉ ለወጅብ መታብዓት ወመርዒት ለከስስ መሓደራት እበ በዓል መቅደረት ዓፍየት አጀኒት ዶክተረት ጽገሬዳ መሓሪ ተህየበ። እተ ዲብ ዮም 15 ፌብርዋሪ ለተህየበ መሓደራት ዶክተረት ጽገሬዳ፣ ሙደርሲን ረውዳት ምን ዋልዴን ወለዐል ሓለት ዓፍየት ለአጀኒት እግል ልፈርጎ ለቀድሮ እቡ አግቡይ ክም ሀላት ዲብ ተሓብር፣ ዲበ አጀኒት እብ ሰበት ለልርእዋ ነቃስ አጊድ ዋልዴኖም እግል ለሐብሮ ወአጊድ ዲብ መአሰሳት ዓፍየት እግል ለአብጽሖም ዶሮም እግል ለአግዱ ትፋኔት። አብሳር ወራዕዮት ምስል ምስክነ ዐቦት ወዐቅል ለነብሮ አጀኒት እበ ከስስ እብ ወራታቶም፣ ሐረከቶም፣ አፍካሮም ልግበእ ወመሻረከቶም ምስል ስናቶም እብ ቀሊል እግል ለአትአሙሮም ክም ልትቀደር እንደ ሐበረት፣ ዋልዴኖም እንደ ነስኦም ዲበ መጽኦ እቱ ወክድ ሙደርሲን እግል ልፍሀሞም ክምሰል ወጅብ ሸርሐት። መስኡል ፈርዕ መሕበር ወጠን ምስክነ ዐቦት ወዐቅል አቅሊም ምግብ አሰይድ ያሲን አሕመድ እብ ጀሀቱ፣ ሀደፍ ለመሓደራት ወቀሎት ፈህም ወፈዛዐት ሙደርሲን ወረውዳት ዲብ ምስክና ለቦም አጀኒት ወረዓዮቶም ክምሰልቱ፣ ኩሎም ሙደርሲን ኦሮት ከፈሀሙ እቡ እግል ሊጊሶ ወዲብ አምዕላይ ወራታቶም ለአብሳር እግል ልትነፈዖ እቡ ትፋነ። እት ደንጎበ ህዬ ዋልዴን ዲብ አጀኒቶም ፍንቱይ ወቀደም እላ ለትረአ ጋር ሐቆ ረአው አጊድ ዲብ መራክዝ ዓፍየት እግል ሊጊሶ እቦም መክረ። እንደ ተላ ለልትቀደም ህዬ አኽባር ካርጅ። ሕኩመት ማሊ ዲብ ዐዳ ፍሩራም ለጸንሐው ቅዋት ካርጅ አፍገሮታ ግድላ ድድ እርሃብ ክም ሰድድ ሕኩመት ፈረንሳ ለሀበቱ ሸርሕ ነክረቱ። መቅደረት ድፋዕ ዴሻ ለቀብብ ክም ኢሰምሕ እግሉ ለሐበረት ሕኩመት ማሊ ለጄሽ ካርጅ እግል ልፍገር እብ ድግማን ትላኬት። ሕኩመት ማሊ ምን ሰነት 2012 ዲብ ዐዳ ፍሩር ለሀለ ጄሽ ካርጅ አጊድ በጊድ እግል ልፍገር አማውር ሐቆ ለሀበት ፈረንሳ ወሰብ ሽርከት ላተን ድወል ምን እነ ዐድ እግል ልፍገራ ክም ቀረረያ ልትፈቀድ። ለቅዋት ካርጅ ድድ እርሃብ ዲበ ገብእ ግድላ መታክል ጋብኣም ክም ጸንሐው ሕኩመት ማሊ ተአትዓግብ። እት ማሊ ዝያድ 50,000 ዐሳክር ትፍርርት ክም ጸንሐት ለትትሀደግ ፈረንሳ፣ ዲብ ግድላ ድድ እርሃብ ዶር ክምሰል ኢቀደመት ብዝሓም ጀሀት ለሐምዋ። እት መንጠቀት ምውዳቅ ጸሓይ አፍሪቃ ለሳድፍ መሻክል አምን እብ አንፋር ለመንጠቀት ሌጠ እግል ልትባላሕ ክም ቀድር ሰብ መቅደረት ዐስከርየት ሸርሖ። ዮም 18 ፌብራይር ዲብ ብሪጣንያ እብ ሰበብ ለሳደፈት ዝላም ወዘሃይፍ መላይን አንፋር ምን አብያቶም እግል ልፍገሮ አማውር ተህየበ። እባ ብቆት ለጠብዐት ዲብ ብሪጣንያ ሌጣ ዝያድ 60,000 አብያት እምበል ካህርበት ክም ተርፋ ተቃሪር ዲብ ለሐብር፣ ዲብ ብዙሕ ድዋራት ለዐድ ከደማት ተዕሊም ወመዋሰላት ክምሰል በጥረት አፍሀመው። ለዛሂረት ዲብ ጀርመን፣ ሆለንዳ ወፈረንሳ ዲብ ገሌ ክፋለን ክምሰል ትርኤትመ ትሸርሐ። ለሞጅ ዲብ ሐልፈየ ዐስሮታት ሰኖታት እተ ቃረት ምና ትረአ ብቆት ለትደቀበት ክምሰልታቱ ለልትሐበር። መትባዳል ሓለት ጀው አግደ ሰበብ ናይላ ዛሂረት ክምሰልቱ ሰብ መቅደረት ሚቴሮሎጂ ሸርሖ ሀለው። ዮም 18 ፌብርዋሪ ዝያድ 270 ነፈር ጽዕነት ለዐለት ምን ግሪክ አስክ ኢጣልያ ገይስ ለዐለት መርከብ ክምሰል ነደት ትሸርሐ። አቅቢት በሐር ግሪክ እባ ወደው ዐመልየት ሙሳፍሪን ኩሎም ክም ነግፈው ተአመረ። ሰበብ ለብቆት እግል ልትአመርመ ተሐቂቅ ገብእ ክምሰል ሀላ ትሸርሐ። አርእስ ለአኽባር እብ ድግማን። ዮም እት መራክዝ እባ ገብአ ፍሑሳት ክልኦት መዋጥን ኮሮና ቫይረስ ክም ረክበዮም ተአከደ። ከደማት ዓፍየት እድንያይ መቃይስ እግል ልጽበጥ ወዚረት ዓፍየት አትፋቀደት። መታብዓት ወመርዒት ዓፍየት እት ደረሳ መዳርስ ረውዳት ለከስስ መሓደራት ተህየባ። ፍግረት ቅዋት ካርጅ ምን ማሊ ግድላ ድድ እርሃብ ክም ሰድድ ፈረንሳ አሸረት። ዮም እት ብሪጣንያ እብ ሰበብ ለሳደፈት ዝላም ወዘሃይፍ መላይን አንፋር ልትሸዕጥሮ። ዝያድ 270 ነፈር ጽዕነት ለዐለት አስክ ኢጣልያ ትገይስ ለዐለት መርከብ። ሓይሳም መተቅብለትነ አኽባር ዓመት ትላ።